ບິສມິລລາຮິຣຣະມານິຣຣະຮີມ. ອັລຮຳດຸລິລລາຮິຣັບບິລອາລາມີນ. ອັສສະລາມຸອາໄລກຸມ ວະຣະຮະມະຕຸລລອຮິ ວະບະຣາກາຕຸ. ຄັບ ກະຜົມນາຍສົມຈິດ ມຸນີກອນ ຮອງປະທານຄະນະກຳມະການອິດສະລາມປະຈຳຈັງຫວັດຊຽງລາຍ, ອິໝາມປະຈຳມັດສະຢິດອັນນຸດແມ່ສາຍ. ວັນນີ້ເຮົາໄດ້ທຳການໂຄງການໃນການຮັບບໍລິຈາກເງິນ ເພື່ອຊ່ວຍເຫຼືອຜູ້ປະສົບໄພອຸທົກກະໄພແຜ່ນດິນໄຫວທີ່ປະເທດມຽນມາມາໄດ້ 10 ວັນ. ກ່ອນໜ້ານີ້ເຮົາໄດ້ມີຈັດສົ່ງຖົງທີ່ໃຊ້ໃສ່ຜູ້ເສຍຊີວິດ ທີ່ໄມ່ໃຫ້ເກີດມີກິ່ນເໝັນ ເພື່ອໄມ່ໃຫ້ມີເຊື້ອໂລກໃນການລະບາດ ຈຳນວນ 10,000 ໃບ ທີ່ໄດ້ຮັບມາຈາກພີ່ນ້ອງຄົນໄທທີ່ຊ່ວຍກັນບໍລິຈາກເງິນ ແລະ ຊື້ຖົງນັ້ນໄປບໍລິຈາກໃຫ້ທີ່ປະເທດມຽນມາ ແລ້ວມີສ່ວນໜຶ່ງກໍຈະເປັນຢາຮັກສາໂລກຫຼາຍໆໂລກທີ່ຈະເປັນໂລກຕິດຕໍ່ ຫຼື ຢາທີ່ຮັກສາຜູ້ປ່ວຍເຈັບປ່ວຍ ກໍໄດ້ສົ່ງໄປທີ່ສາມໂຮງພະຍາບານໃຫຍ່ຂອງມັນຕະເລ. ຕອນນີ້ໄດ້ໄປເຖິງທີ່ທັງໝົດ ແລະ ຖົງທີ່ສຳລັບໃຊ້ໃສ່ຜູ້ເສຍຊີວິດກໍໄດ້ແຈກຈ່າຍອອກໄປທົ່ວປະເທດພະມ້າທີ່ມີຄວາມຕ້ອງການໃຊ້ຄັບ. ຄະນະກຳມະການເຫັນວ່າໃນການຮັບບໍລິຈາກເງິນຕອນນີ້ໄດ້ຈຳນວນພໍສົມຄວນ, ເຮົາຈະສົ່ງເງິນກ້ອນແລກ ເພື່ອໃຫ້ໄປບັນເທົາທຸກກັບຜູ້ປະສົບໄພທຸກສາສະໜານະຄັບ. ໃນຈຳນວນເງິນທີ່ວັນນີ້ໄດ້ຕຽມ ເຮົາກໍຈະໃຫ້ພີ່ນ້ອງມຸສລິມເຮົາ ຫຼື ຈິດອາສາ ຊ່ວຍນຳເງິນໄປແລກເປັນເງິນຈາດ ຈຳນວນ 100 ລ້ານຈາດ ຕົກເງິນໄທ 765,000 ບາດ ເພື່ອໄປແຈກຈ່າຍໃຫ້ກັບຜູ້ປະສົບໄພໃນມັນຕະເລ ແລະ ໃກ້ຄຽງທັງໝົດ ທຸກສາສະໜາ ທຸກວັດທະນະທຳນະຄັບ. ກໍຂໍມອບໃຫ້ກັບຈິດອາສາດຳເນີນການໃນການໄປແລກເປັນເງິນຈາດນະຄັບ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ 700,000 ອັນນີ້ອີກ 65 ໃບ 765,000 ບາດຄັບ.